ମା, ଆପଣଙ୍କୁ ଶପଥ ଭାଙ୍ଗି ଦିଅନ୍ତୁ ମା, ବିଶ୍ୱାସ ରଖନ୍ତୁ ଭଗବାନ ଆମ ପ୍ରତି କେବେ ବି ନିଷ୍ଠୁର ରହିବେନି। ନେହା ଫେରି ଆସିବ, ନିଶ୍ଚୟ ଫେରି ଆସିବ ମା। ଏମିତି କରି ଆପଣ ନିଜକୁ ଏମିତି କଷ୍ଟ ଦିଅନ୍ତୁନି ମା। ମୁଁ ଆପଣଙ୍କୁ ଅନୁରୋଧ କରୁଛି, ଆପଣ ସକାଳୁ କିଛି ବି ଖାଇନାହାନ୍ତି, ପୁରା ନିର୍ଜଳ ଉପାସ ଅଛନ୍ତି, କ'ଣ ଟିକେ ଖାଇଦିଅନ୍ତୁ ମା। ହଁ ମା, ଉମା ଠିକ କଥା କହୁଛି, ଆପଣ କିଛି ଖାଇଦିଅନ୍ତୁ ମା। ବୋହୂମା ଦେଖ, ତୁମେ କାନ୍ଦନି, ଆରେ କିଛି ହବନି, ନେହା ଭଲରେ ଭଲରେ ଫେରି ଆସିବ। କନିକା, ବୋହୂଙ୍କୁ ନେଇ କ'ଣ ଟିକେ ଖାଇବାକୁ ଦିଅ, ତାଙ୍କୁ ଟିକେ ବୁଝାଅ। ବୁଝେଇବି କ'ଣ ବୁଝେଇବି, ତା ଝିଅକୁ ଉଠେଇ ନିଆ ହେଇଛି, ତା ଜୀବନ ପ୍ରତି ବିପଦ ଅଛି, କୋଉ ମା ଏଥିରେ ସମ୍ଭାଳିବ କହିଲ? ଯୋଉ ବୋହୂକୁ ମୁଣ୍ଡରେ ବସେଇଥିଲ ଦେଖ, ତା ପାଇଁ ଆଜି କି ଅନର୍ଥ ହେଲା। ମୋ ଝିଅର କିଛି ହବନି ତ, ସେ ଫେରି ଆସିବ ନା ଖୁଡ଼ି? ସେ କେତେବେଳେ ଫେରିବ, କେତେବେଳେ ଫେରିବ ଖୁଡ଼ି? ଖୁଡ଼ି ଚୁପ୍ କାଇଁ ଅଛ, କୁହନେ ଖୁଡ଼ି, ମୋ ନେହ ଫେରି ଆସିବ ନା ଖୁଡ଼ି? କେତେବେଳେ ଖୁଡ଼ି, ଖୁଡ଼ି କିଛି କୁହ। ଫେରେଇ ଆଣିବା ଲୋକ ତ ସ୍ୱାମୀ ତ ଚାକିରିରୁ ସସ୍ପେଣ୍ଡ, ଆଉ ତାରିଣୀ ବାହାରକୁ ଯାଇଛି ଯେତେବେଳେ, ତା ଉପରେ କି ଭରସା? ଏମିତି କ'ଣ କହୁଛ କନିକା? ଆରେ ବୋହୂମାଙ୍କର ମନ ଭଲ ନାହିଁ, ତାପରେ ବି ତମେ ଏମିତି କେମିତି କହିପାରୁଛ? ମିଛ ସାନ୍ତ୍ୱନା ଦେଲେ ନେହା ଫେରି ଆସିବନି, ଯାହା ସତ ମୁଁ ସେଇଆ କହୁଛି। ହଁ କାକା, ତାରିଣୀ ଭାଉଜଙ୍କର ସେମାନଙ୍କ ପାଖକୁ ଯିବାଟା କିଛି ବି ଠିକ୍ ହେଲାନି, ଏମିତିରେ ତ ତାଙ୍କର ନିଜ ଉପରେ ନିଜର କଣ୍ଟ୍ରୋଲ ନାହିଁ, ଆଉ ପୁଣି ଯଦି ସେ ଭୁଲରେ ଏପଟ ସେପଟ କିଛି କରିଦିଅନ୍ତି ତାହେଲେ, ହେ ଭଗବାନ, ଭଗବାନ କରନ୍ତୁ ଯେମିତି ଆମ ନେହାର କିଛି ବି ନ ହଉ। ହ୍ୟାଲୋ। ତୁ ଆସିଗଲୁ ତାହେଲେ? ହଁ ମୁଁ ଆସିଗଲି, ଏବେ କୁହ ମୋତେ କେଉଁଠି ଯିବାକୁ ପଡ଼ିବ। ଆଚ୍ଛା ଗୋଟେ କାମ କର, ନଦୀର ପୋଲ, ହଁ ହଁ ପୋଲ ଉପରେ ଠିଆ ହେଇକି ଦେଖି ତଳେ ପାଣି ଦେଖାଯାଉଥିବ, ନଦୀ ପାଣି, ଗୋଟେ କାମ କର, ସେଇଠିକି ତଳକୁ ମାନେ ନଦୀକି ଡେଇଁ ପଡ଼, ମରିଯା। ମାନେ? ମାନେ ହଉଛି ଏ ଯେ ତୁ ମରିବା ଦରକାର, ତୁ ମରିଯା, ଆଉ ତାପରେ ତୋ ଝିଆରିକି ନେଇ ଛାଡ଼ି ଦେଇ ଆସିବେ। ଏ ବେକାର କଥା ବନ୍ଦ କର, ସାହସ ଯଦି ଅଛି ମୋ ସାମ୍ନାକୁ ଆସିକି ଦେଖା। ଆଚ୍ଛା ମଜା ଲାଗୁଛି, ମୋ ଦର୍ଶନ ପାଇଁ ତୁ ବହୁତ ବ୍ୟାକୁଳ ଅଛୁ ନା? ହଉ ହରି ଓମ୍, ତୋ ଇଚ୍ଛା ଅବଶ୍ୟ ମୁଁ ପୂରଣ କରିବି, କାହିଁକି ନା ତୋର ମରଣଟା ମୋରି ହାତରେ ଲେଖା ହେଇଛି। ମୋ ହାତରେ ନ ମରିଲେ ତତେ ମୁଖ୍ୟ ମିଳିବ କେମିତି? ଦେଖ, କିଏ କାହା ହାତରେ ମରିବ ସେଟା ସମୟ କହିବ, ତୁ ଆଗ ମୋ ସାମ୍ନାକୁ ଆସିକି ଦେଖା। ବକ୍ ବକ୍ ଏକଦମ ବନ୍ଦ କର, ଆଉ ଯେଉଁ ନଦୀକି ତତେ ନେଇବାକୁ କହୁଥିଲି ସେ ଜାଗାକୁ ତୋ ଫୋନ୍ଟାକୁ ଫୋପାଡ଼ି ଦେ, ତାପରେ ସିଧା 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 ରାସ୍ତାରେ ଚାଲିକି ଆସ। ହେଲେ କୋଉଠିକି? ଆଗକୁ ଆସେ, ତାପରେ ଜାଣିପାରିବୁ। ହରି ଓମ୍। ହ୍ୟାଲୋ ହ୍ୟାଲୋ,
हेलो रविने बाबू ए तू ताकु फॉलो कर मु आउ किछि लोकंकु पठौची सुन से पापा और राघव को सेठी फिनिश कर दबो आउ निजो को परिचय दबो जे तमे सिविल ड्रेस रे थिबा पुलिस बोली आउ से तारिणी की मो पाखु को नै के आसीबो तार जेंति किछि असुविधा करिवनी काई कि ना मु ताकु मो हाथ रे मारिबी बुझी पालो ओके तारिणी यू आर फिनिश तारिणी और तारिणी मु जानी थी तारिणी तू निश्चय आसीबु तू जहाँ भी कलु किसी भल कलुनि तो शत्रुता मो सहित ये छोट छोट को मझे कहीं आनलु देख तो कथा अनुसार मुझे पल आसली एवं ताकि छाड़ दे अरे मुँह छाड़देले तू ताक कौन नहीं की जाई परी हैं अरे मुँह किंतु आजी तो ते ठुक के बेबी जीवन ता छाड़ी बिनी के बेबी नहे नेहा छाड़ ताको ने ये नाम बोली ने ना मो बेक पकई दे राज रास्ता घोसाड़ी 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 बुला आ डाक दे पुलिस को डाक लोक मन को डाक तो दियर को डाक समस्त को डाक अरे ओ मने पड़ू छी ना हैं तते आगुरु बार बार चेतई देथिली जे तू केबे हेले मो सहित लागे ना कहीं ये धर्मानंद सहित जी लगी जाली पोड़ी छारखार कर देचे धर्मानंद तोर पुणी एत साहस तु ये धर्मानंद बेकरे नामावली पकेबू है देख तोर प्रतिशोध नबार अच्छी ना मोठु ने हेले नेहा को छाड़ दे बिचारी कितने बिकल होचु कहलु हाँ ओहो माग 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 आहुरी बिकल हो कि माग कहीं तोर ये बिकल रूप देखिले मत बहुत खुशी लगुच बहुत थरियो माग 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 हाँ प्लीज छाड़ी दे देख देख राघव देख काली जे मोरी बेकरे मो कांधर ये नामा बोली को पके गिर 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 बुलौतला से आज मो पकरे केंदी बिकल ही बिक मागुची माग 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 हेलो हे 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 सुन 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 भिक मागुचु जदि प्रथमे निज को गोटे भिकारुणी बोली भाव आउ सही भोलिया भिकारुणी हे मो पाद तले पड़े आउ भिकारी भोली भिक माग आंठु माड़ी की तले बस आउ हाथ जोड़ी की भिक माग भिक अरियो हुए तो तोर ये आकुल निवेदन शुणिले मो मन टिके दया आसी पारे अबे कंकड़ा भलिया चाहिचु कौन आंठू माड़
ହାତ ଜୋର ଆଉ ଭିକ ମାଗ ମାଗ ଭିକ ହରି ଓମ୍ ମୁଁ ତମମାନଙ୍କୁ ହାତ ଯୋଡ଼ି ଅନୁରୋଧ କରୁଛି ନେହାକୁ ଛାଡ଼ି ଦିଅ ପ୍ଲିଜ୍ ଛାଡ଼ି ଦିଅ ତାକୁ ହରି ଓମ୍ ବିଚାରୀର ଅବସ୍ଥା ଦେଖନ୍ତୁ ଟିକେ ଦୟା କରନ୍ତୁ ଦୟା ଦେଖେଇବି ଦୟା କରିବି ଆଉ ଏମିତି ଦୟା କରେଇବି ହରି ଇଏ ଦୁଃଖମୟ ସଂସାର ଭିତରୁ ତତେ ତ୍ରାହି ମିଳିଯିବ ତ୍ରାହି ଦେଖ ଏଇଟା ହଉଛି ମୋ ନାମାବଳି ମନେ ଅଛି ମନେ ପକା ଏଇ ନାମାବଳିକୁ ମୋରି ବେକରେ ପକେଇ ରାଜରାସ୍ତାରେ ଘିରି ଘିରି କରି ବୁଲେଇଥିଲୁ ମନେ ଅଛି ଆଉ ଆଜି ଏଇ ନାମାବଳିକୁ ତୋ ବେକରେ ପକେଇ ମୁଁ ଆଜି ସ୍ୱର୍ଗ ଦେଖେଇବି ସ୍ୱର୍ଗ ହରି ଓ ହରି ଓମ୍ ମନେ ପକା ଡାକ ମିଡ଼ିଆବାଲାଙ୍କୁ ଡାକ ଡାକ ମିଡ଼ିଆବାଲାଙ୍କୁ ଡାକ ପୋଲିସକୁ ଡାକ ଡାକୁ ଡାକ କେତେ ଡାକ କଣ ହଉଛି କିଏ ତମେ ଆରେ ତମେ କିଏ ମୁଁ ପଚାରୁଛି ଏ ଆମେ ମାନେ ହଉଛି ପୋଲିସ ନିଜକୁ ଚୁପଚାପ ସରେଣ୍ଡର କରିଦେ ହରି ଓମ୍ ତୁ ଯାହା ବି କଲୁ କିଛି ବି ଠିକ କଲୁନି ତତେ ମନା କରିଥିଲି ନା ପୋଲିସକୁ କହିବୁନି ବୋଲି ଭାଇ ପାଟି ଚୁପ୍ କର ଏ ଚାହିଁଛ କ'ଣ ଏଇ ଦୁଇଟାକୁ ଇନକାଉଣ୍ଟର କରିଦିଅ ଗୁରୁଜୀ ଝିଅ ଧର ଆସ ଆସ ନାହିଁ ନାହିଁ ଦେହକୁ ଛାଡ଼
बस बहुत होगा मुझे चुपचाप बस पारिनी। अरे संध्या हालानी तारिणी एपर्तंत फेरनी और तापर ता मोबाइल भी स्विच ऑफ अच्छी कौट से कौटी थी कौ अवस्था थी मुझे खोजापी रूप मो कथा टे बुझे चेषा कर क्रिस प्लीज तू मत बुझाई चेषा करना। अरे से जिते राण नियम मुझे स्वामी ताको सुरक्षा देवार दायित्व हूँ मोर मुझे चुपचाप बस पारि मुझे खोजिक ही आनबी था भाई मुझे देख मुझ मो इनफर्मर मान को खबर दे दी से मैंने खोजाखोजी स्टार्ट कर सारे बहुत जल्दी से सन्धान मिल जाओ तू जमा ही व्यस्त हो चलो आम समस्त जा चार खोजा हाँ मुझे आपण मान सहित जी नहीं था आपण मैंने घरे था हो पारे घरे कहीं न रहीबार से फायदा उठे पारं घरे अन्य लोक मान क्षति भी कर घरे पुरुष लोक रहा निहाती दरकार मुझे किसी खबर मिलने मुझे आप कल करी ओके राकेश रो मुझे तो सागर जी आसो चल नेहा को कोठु पाइबी से माने कोठी लुचिके अछंते जे पर्यंत मु नेहा को न पाइछि से पर्यंत मु घर को फेरी पारिबिनी राती बहुत हेलाणी कुआडे छिपि ए मंदिर ही मो पाई सेफ जगह तो सेमाने हमको खोजुथिबे गोटे निरापद जगह देखे लुचि जावा दरकार हाँ से व्यस्त था गाड़ी चलाना धीरे धीरे गाड़ी चला ताकि जिन जना न पड़ो आम कमी खसी जावा कौन है माँ इत रात ये एकुटिया बस छु कि नाना कि असुविधा है तुम मुह कौ
ତୁମେ ଅସୁବିଧାରେ ଅଛ, ମୋତେ କୁହ, କାଳେ କିଛି ମୁଁ ସାହାଯ୍ୟ କରିପାରିବି। ଜଣଙ୍କୁ ଖୋଜୁଛି ନନା, କିନ୍ତୁ ତାକୁ ପାଉନି, ଆଉ ଯେଉଁ ପର୍ଯ୍ୟନ୍ତ ମୁଁ ତାକୁ ପାଇନି ମୁଁ ମୋ ଘରକୁ ଫେରିପାରିବିନି। ଆରେ ମା, ଭଗବାନ ଦୁଆରୁ କେହି ନିରାଶରେ ଫେରିନାହାନ୍ତି, ତାଙ୍କୁ ଥରେ ତୋ ମନ କଥା କହ, ସେ ନିଶ୍ଚୟ ପୂରଣ କରିବେ। ମୋର ଏଇ ପଥର ମୂର୍ତ୍ତି ଉପରେ ଭରସା ନାହିଁ। ଆରେ ମା, ଭଗବାନ ପଥର ମୂର୍ତ୍ତିରେ ନଥାନ୍ତି, ମଣିଷର ହୃଦୟରେ ଥାନ୍ତି, ତାର ବିଶ୍ୱାସରେ ଥାନ୍ତି। ତାଙ୍କୁ ଥରେ ବିଶ୍ୱାସରେ ଡାକିକି ଦେଖ। କଥାରେ ଅଛି, ବିଶ୍ୱାସରେ ମିଳେଇ ହରି, ତର୍କେ ବହୁ ଦୂର। ହଉ ଆସୁଛି ରେ ମା, ଭଗବାନ ତୋର ମଙ୍ଗଳ କରନ୍ତୁ।